በስመ አብ ወወልድ ወመንፈስ ቅዱስ አሐዱ አምላክ። ገድል ወስምዕ ዘብፁዕ ወቅዱስ እስጢፋኖስ ዘይትነበብ አመ 17 ለወርኃ ታኅሣሥ። ጸሎቱ ወበረከቱ ለብፁዕ ወለቅዱስ እስጢፋኖስ ቀዳሜ ሰማዕት ወሊቀ ዲያቆናት የሀሉ ምስለ ኩልነ ሕዝበ ክርስቲያን ወትረ በኩሉ ጊዜ ወበኩሉ ሰዓት ይእዜኒ ወዘልፈኒ ለዓለም ወለዓለመ ዓለም። ወበከመ አቅደምነ ነጊረ በወርኃ ኅዳር ውእቱ ለብፁዕ ወለቅዱስ እስጢፋኖስ ቀዳሜ ሰማዕት ወሊቀ ዲያቆናት። እስመ አንተ አምላክ ባሕቲትከ ቡሩክ ዘቦቱ ክሂል ላዕለ ኩሉ ይቤ ወተናገረ ዘንተ እንዘ ስጉድ ላዕለ ምድር በብርኪሁ በቅድመ እግዚአብሔር አምላኩ። ወጊዜሃ ኮነ ድንጋጼ ዐቢይ ወሁከት ብዙኅ ወፍርሃት ወረደ ላዕለ ጉቡኣን ወኀበ እለ ይቀውሙ ህየ። ወተምጐምጐ ሰማይ በቆባር ጸሊም በመልክዐ እግዚአብሔር ይጸርሕ በኃይል እምሰማይ እንዘ ይብል አውርዱ ዘንተ ንፉቀ አስናሁ ታሕተ ምድር ከመ ይርአዩ ኩሉ ጉቡኣን ስብሐተ እግዚአብሔር ልዑል። ወጊዜሃ ወፅአ መልአከ እግዚአብሔር ዐቢይ እምሰማይ ወምስሌሁ ጥብጣቤ ዘእሳት ወአውደቆ ለውእቱ ሰይጣን ወጸዋሬ ውእቱ ኅርቱም ሎቱ ወለመንበሩ ዘይነብር ዲቤሁ። ወሶቤሃ ወድቀ እመልዕልተ ደመናት ውስተ ምድር ወተቀጥቀጠ አዕጽምቲሁ በንስቲት ንስቲተ። ውእተ ጊዜ አልዐሉ ጉቡኣን ቃላቲሆሙ ወጸርሑ እስከ ድንጉፃት ምድር እምቃለ ጉቡኣን ወይቤሉ ዐቢይ ውእቱ አምላኮሙ ለክርስቲያን ዘይሴባሕ በስሙ ቅዱስ ወብፁዕ እስጢፋኖስ ቀዳሜ ሰማዕት ወሰብሕዎ ለእግዚአብሔር። ወተጠምቁ ወአምኑ በእግዚእነ ወመድኃኒነ ወአምላክነ ኢየሱስ ክርስቶስ በይእቲ ዕለት መጠነ 300,000 ነፍሳት። ወአርዳሞስ ወሰረዩ ኤፌሶናዊ ሶበ ነጸሮ ለቢጹ መሠርይ ናኦ ሰገደ ለቅዱስ ወኅሩይ እስጢፋኖስ ቀዳሜ ሰማዕት ሊቀ ዲያቆናት ወሰአሎ እንዘ ይብል አነ አኀሥሥ እምኀቤከ ኦ ሊቅየ ገብሩ ወምእመኑ ለእግዚእ ኢየሱስ ክርስቶስ ከመ ተሀበኒ ማኅተመ ሕይወት ወትእምርተ መድኃኒት ዘወልደ እግዚአብሔር ሕያው ከመ ይርሐቅ ኩሉ ሕሊና ሰይጣን ርጉም እምኔየ። ወአውሥኦ ቅዱስ ወንጹሕ እስጢፋኖስ ቀዳሜ ሰማዕት ወይቤሎ እምይእዜሰ ሰብሖ ለእግዚአብሔር ወእመን ቦቱ ወከመ ተናገረ በውስተ ወንጌል ቅዱስ እግዚእነ ወመድኃኒነ ወአምላክነ ኢየሱስ ክርስቶስ እግዚኡ ለቅዱስ እስጢፋኖስ አጥመቆ ለአርዳሞስ ኤፌሶናዊ በስመ ሥላሴ አብ ወወልድ ወመንፈስ ቅዱስ። ወኮነ እምይእቲ ዕለት ይትጸመሮ ለቅዱስ ወብፁዕ እስጢፋኖስ ቀዳሜ ሰማዕት ወይትቀነይ ለእግዚአብሔር። ወእምድኅረዝ ነጸረ አርዳሞስ ሥጋሁ ለኅርቱም ቢጹ መሠርይ እንዘ ግዱፍ ውእቱ ላዕለ ሕፅነ ደብር ወጥሑል ውስተ በዓት። ሰአሎ ለቅዱስ ወብፁዕ እስጢፋኖስ ቀዳሜ ሰማዕት በገሃድ ወአስተብቍዖ በጽሒት ከመ ያንሥኦ ለውእቱ ምዉት ቢጹ። ወይቤሎ ቅዱስ ሰማዕት ክርስቶስ እስጢፋኖስ ብእሴ ዘኮነ ጸላኢሁ ለክርስቶስ ኢያነሥኦ ከመ ኢያፅርፍ ዳግመ እስመ ውእቱ ኮነ መናፍቀ ይስሕት ወያስሕት ሕዝበ ወያዐቅፎሙ ወይስሕቦሙ ውስተ ሃይማኖተ ሐሰት ወማሕሌት ወያስሕቆሙ ወያግሕሦሙ እምሃይማኖተ እግዚእነ ኢየሱስ ክርስቶስ ወያስሕቶሙ በሥራዕ ወኢያነሥኦ። ኅድጎ ይንሣእ ፍዳ ምግባሪሁ ኀፍረተ ወኀሳረ ወምንዳቤ እስከ ለዓለም። በእንተ ዕበየ ምግባሩ እስመ ጽሑፍ ውስተ መጽሐፈ ነገሥት ዘይብል ለዘይሴብሐኒ አነ እሴብሖ ለዘያኀስረኒ አነ አኀስሮ። ወበእንተዝ እለ የዐምፅዎ ለእግዚአብሔር በምግባሮሙ ይከውኑ ምኵናነ ወኅሱራነ እስከ ለዓለም። እስመ ኩሉ ተሀጕሉ እምእግዚአብሔር ወርሕቁ እምኔሁ ወተአዘዙ ለሰይጣን ርኩስ። ወውእተ ጊዜ በከየ አርዳሞስ ወሰአሎ ለቅዱስ እስጢፋኖስ እንዘ ይብል እስእለከ ኦ ሊቅየ ከመ ትሣሀል ላዕሌሁ ከመ ይንሣእ እምእከይ ምግባሩ ወከመ ይስረይ ሎቱ ኃጢአቱ። ወሶበ ሰምዐ ቀዳሜ ሰማዕት ብፁዕ ወቅዱስ እስጢፋኖስ ብእሲ መሐሪ ወርኅሩኅ ከመ እግዚኡ ነጸረ አንብዐ ዚአሁ ለአርዳሞስ ወተሣሀለ ላዕሌሁ ወሖረ ኀበ ሕፅነ ደብር ኀበ ሀሎ ሥጋሁ ለውእቱ መሠርይ ናኦስ ወኮነ ሎቱ ሠለስተ ዕለተ ወእምዝ ሞተ ወፂአ ሥጋሁ ወቢጾ ዘኢየአምን የሐውር ምስሌሁ ለብፁዕ ወለቅዱስ እስጢፋኖስ። ወተለውዎ ጉቡኣን ብዙኃን ሕዝብ ወምእመናን እስመ ኮነ ሎቱ ዘመድ ወዝክር ዐቢይ በኢየሩሳሌም ወበኩሉ ደወል። ወኮኑ ኩሉ ሰብእ ይሴብሕዎ ለእግዚአብሔር በእንቲአሆሙ። ወአዘዞሙ ቅዱስ እስጢፋኖስ ከመ ያውፅእዎ ለመሠርይ ናኦስ እምበዓት። ወይእተ ጊዜ ሰፍሐ እዴሁ መንገለ ሰማይ ወአኀዘ ይሰአል ወይጸሊ በእንቲአሁ በነገረ ዕብራውያን። ወሶበ ፈጸመ ጸሎተ ሰገደ በገጹ ውስተ ምድር። ወይእቲ ሰዓት ጸርሐ እንዘ ይብል ኦ ናኦስ ተንሥእ በስመ እግዚእነ ኢየሱስ ክርስቶስ። ወአኀዘ እዴሁ ወአንሥኦ ወተንሥአ ሕያው በከመ ኮነ ቀዲሙ። ወከመ ርእየ ናኦስ ኀበ ቅዱስ እስጢፋኖስ ተግኅሠ እምኔሁ ፍርሃት ወረዓድ እንተ ኮነ ላዕሌሁ። አኀዘ ወዐተበ ላዕሌሁ በትእምርተ መስቀል ወይቤ በስመ እግዚእነ ኢየሱስ ክርስቶስ ይሑር እምኔከ ፍርሃተ ገሃነም ዘኮንከ ቦቱ ውስቴቱ። ወጊዜሃ ሀድአ ናኦስ ወተግኅሠ እምኔሁ ፍርሃተ ወረዓድ ወጸርሐ እምኔሁ ናኦስ እንዘ ይብል ቡርክት ሰዓት እንተ ባቲ ርኢኩከ ኦ ቅዱሱ ለእግዚአብሔር እስጢፋኖስ እስመ መሐርካ ለነፍስየ ወአድኀንካ እምሲኦል ታሕቲት እስመ ገብረ በላዕሌየ ምሕረተ ወጸሎትከ ወአነ ኢያእመርኩ ዘገብረ ሊተ። ወረሰየኒ እነጽር ብርሃነ ፀሐይ ወወርኅ ወከዋክብት ወገብረ ደመናተ ወነፋሳተ ወማያተ ወቈላተ ምድር። እስመ መሀረኒ ይረስዮሙ ሊተ ሲሳየ ምስለ ፍሬያተ ምድር እስመ በዕበየ ምሕረቱ ወተሣህሎቱ ገብረ ምስሌየ ዘንተ ኵሎ። ወአነ ኮንኩ ዐላዌ ሎቱ ወናፈቁ ላዕሌሁ ወመቈጥዓ ሎቱ ውስተ ኵሉ ምግባራት ዘኮንኩ እገብሮሙ። እስመ አነ ኮንኩ ብእሴ እኩየ ጸራፌ ወዘንተ እንዘ እገብር ያስተጥዕም ሊተ ኵሎ ሰይጣን። ወአመ ሞትየ ተወረውኩ ውስተ ገሃነም ወውስተ ጽልመት ወጽዒት ወኮነ ምንዳቤየ ወኵነኔየ። ይእዜኒ እመ ኀየሶ ለሰብእ ሶበ ኢተወልደ ውስተ ዝንቱ ዓለም ከመ ኢይርአይ ኵነኔ ዝንቱ ገሃነም ወምንዳቤ ዐቢየ ወጸዋገ በውስተ ውእቱ መካን። ወይ ሊተ ለዓለም ወለእለ የኀድሩ ውስተ ምድር እለ ሐለዉ ትእዛዘ እግዚአብሔር እስመ ይወርዱ ውስተ ገሃነም። ወይቤሎሙ ለኵሎሙ ኃጥኣን ወለመናፍቃን እለ ይረክቦሙ ዝንቱ ኵነኔ። ወይእዜኒ አነ እስእል ወአኀሥሥ እምኔከ ኦ አብ ቅዱስ ማኅቶተ ብሩህ ወልብ ንጹሕ ወገጽ ፍሡሕ ክቡር እስጢፋኖስ ከመ ተሀበኒ ማኅተመ በማኅተመ ዘክርስቶስ ከመ እድኀን ወኢያድግም መዊአ ውስተ ውእቱ መካነ ምንዳቤ እምዝ ዳግመ። ወሶቤሃ ሰምዐ እግዚእነ ወመድኃኒነ ወአምላክነ ኢየሱስ ክርስቶስ ቅዱስ እስጢፋኖስ ኀተሞ በስሞሙ ለአብ ወወልድ ወመንፈስ ቅዱስ ወአተዎ በማኅተመ ክርስቶስ ሥጋሁ ቅዱስ ወደሙ ክቡር ማሕየዊ ወአጽንዖ ማዕዶ በነገራተ እግዚአብሔር ቅዱሳት። ወውእተ ጊዜ አምጽአ ውእቱ መሠርይ ናዖስ ኵሎ መጻሕፍቲሁ ወአንደዶሙ በቅድመ ኵሎሙ ጉቡኣን እለ ሀለዉ ህየ። ወኮነ ብእሴ ምእመነ እግዚአብሔር አብ ዘሎቱ ስብሐት ወአኰቴት ወወልድ ዋሕድ መሐሪ ወመንፈስ ቅዱስ ማሕየዊ። ጸሎቱ ወበረከቱ ለብፁዕ ወለቅዱስ እስጢፋኖስ ቀዳሜ ሰማዕት ሊቀ ዲያቆናት ስምዐ እግዚእነ ወመድኃኒነ ወአምላክነ ኢየሱስ ክርስቶስ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።